ສະບາຍດີ ສະບາຍດີທ່ານຜູ້ຊົມເນາະ. ອາດໂທ້ ພີ່ນ້ອງເອີຍ ຄລິບນີ້ກໍເປັນຄລິບທີ່ແມ່ເຖົ້າແພດເພິ່ນຂຶ້ນມາອະນາໄມເນາະ ກຽມມາກິນເຂົ້າຕອນເຊົ້າ ພີ່ນ້ອງເອີຍ. ສາວລີນີ້ ບັນດານາງງາມເພິ່ນແຕ່ງຕົວພຸ້ນເນາະ ພຸ້ນນະ ພີ່ນ້ອງເອີຍ ພຸ້ນ. ທາງນີ້ກໍອັນໜຶ່ງ ທາງນີ້ກໍອັນໜຶ່ງ. ສາວຕິກແລ້ວລະນີ້ ໄປເອົາເຄື່ອງແຕ່ງໜ້ານີ້. ແຕ່ງໜ້າ ຊິໄປບຸນບ້ານໃໝ່ວັງຜາໝອນ ພີ່ນ້ອງເອີຍ. ເປັນບ້ານທີ່ເຂົາສາວລີເຄີຍອອກໄປຢູ່ໃນເມື່ອຕອນທີ່ອ້າຍບໍ່ໄດ້ຢູ່ນຳພວກນ້ອງນະ. ໂດຍ ຂ້ອຍຢູ່ບ້ານນາໝອນອ້າຍ. ເຄີຍອອກມາຫັ້ນບໍ່? ໂດຍ. ອ້າຍພາໄປ ພວກນ້ອງຊິຈື່ໄດ້ບໍ່? ແຕ່ອ້າຍເຂົ້າໄປນີ້ ອ້າຍພາເຂົ້າໄປທາງເສັ້ນທາງ ເສັ້ນທາງ ເສັ້ນທາງ ແລ້ວພວກນ້ອງລັດອອກມາທາງນ້ຳຫ້ອຍນ້ຳຫ້າງເດ້ ອອກມາທາງນັ້ນ ພວກນ້ອງມານະ. ໄດ້ເຫັນກັນມື້ນີ້ເນາະ. ໄດ້ເຫັນກັນ. ມີນ້ອງຈື່ຜູ້ໃດໄດ້ຢູ່ເຂດນັ້ນນະ? ຢູ່ບ້ານກະຍາງ. ບ້ານນາຂະຍາງ ບ້ານນາຂະຍາງ ບ້ານຂະຍາງກັບອັນບ້ານມອນ ບ້ານທະມອນ. ໂດຍ. ຖືວ່າຄວາມຊົງຈຳຂອງເຂົາເຈົ້າຊິຈຳໄດ້ບໍ່ພີ່ນ້ອງ? ກໍຖືວ່າເປັນເວລາຢູ່ ໂອ້ ເກືອບເປັນ 10 ກວ່າປີແລ້ວພີ່ນ້ອງເອີຍ. ເພາະວ່າເມື່ອກ່ອນເນາະ ມັນຈະມີແບບແນວນີ້ ພີ່ນ້ອງ ຈະເວົ້າໃຫ້ຟັງ. ເຫດຜົນທີ່ເຂົາເຈົ້າເຄື່ອນຍ້າຍມາຢູ່ທາງເໜືອພີ້ຍ້ອນຫຍັງ? ຍ້ອນວ່າທາງເໜືອນີ້ລະມັນ ບ້ານກະຍາງກັບອັນບ້ານມອນຫັ້ນມີຊ້າງຫຼາຍອ້າຍ. ບໍ່ມັກຢູ່. ແມ່ນແຫຼະ ເມື່ອກ່ອນບໍ່ມີພີ່ນ້ອງ. ເມື່ອກ່ອນລະມັນ ຊ້າງນີ້ມັນຈະຢູ່ໃນຂອບເຂດຊາຍແດນລາວໄທ ແລ້ວກໍກະຈາຍ. ດຽວນີ້ຫັ້ນ ຄົນເຮົາຫາຢູ່ຫາກິນໄດ້ຖືກລຸກລ້ຳແລ້ວ ຊ້າງນີ້ມັນກໍໂຮເຂົ້າມາຢູ່ເຂດບ້ານເມືອງວັງທະມອນ ພີ່ນ້ອງເອີຍ. ຈຳນວນປ່າວັງສະຫງວນ ອັນແບບວ່າຢູ່ໃນປ່າວັງສະຫງວນອັນແຫ່ງຊາດນ້ຳປຸຍນີ້ນະພີ່ນ້ອງ ມີຊ້າງຢູ່ 240 ກວ່າຕົວພີ່ນ້ອງເອີຍ. ມື້ນີ້ພວກເຮົາຈະຜ່ານຂອບເຂດນັ້ນແຫຼະ. ຂໍຢ່າສູ່ມີ ຢ່າສູ່ພົບຊ້າງກັນແລ້ວກັນພີ່ນ້ອງເອີຍ. ຫຼາຍເດ້ພີ່ນ້ອງ. ແຕ່ວ່າຕອນນີ້ທາງມີໂຄງການທາງຕ່າງປະເທດເພິ່ນມາຕິດ GPS ໃຫ້ແລ້ວເນາະ ແຕ່ລະຊ້າງແຕ່ລະຕົວຈຳນວນ 200 ກວ່າໂຕພີ່ນ້ອງເອີຍ. ໃສ່ປອກຄໍ ໃສ່ປອກຄໍແລ້ວຕິດ GPS ຈະຊ້າງກຸ່ມນີ້ຈະເຄື່ອນຍ້າຍທາງໃດ ຈະຕາຍ ຫຼືຈະແບບມີຄົນເອົາໄປໃສນີ້ ເຂົາເຈົ້າຮູ້ໝົດເນາະ ເພາະວ່າຈະຢູ່ໃນບັນຊີຂອງການຄວບຄຸມປ່າສະຫງວນລະພີ່ນ້ອງ ຂອງກົມຮັກສາສັດເນາະ. ຢູ່ໃນປ່າສະຫງວນນ້ຳປຸຍແຫ່ງຊາດນີ້ມີຄວາມກວ້າງຢູ່ 200,000 ປາຍກວ່າເຮັກຕາພີ່ນ້ອງເອີຍ. ຖືວ່າກວ້າງພໍສົມຄວນເດ້ພີ່ນ້ອງ. ແລ້ວບ້ານນີ້ຊະໄປຢູ່ບົ່ມຢູ່ໃນທາງກາງອີກພີ່ນ້ອງເອີຍເນາະ. ບ້ານນີ້ເກີດມາແຕ່ບັນພະບຸລຸດພີ່ນ້ອງເອີຍເນາະ. ຖືວ່າແຜນລັດຖະບານກໍຈະຍົກຍ້າຍອອກມາ ແຕ່ວ່າຄືວ່າແຫຼະພີ່ນ້ອງ ຄວາມຊິນເຄີຍການອອກມາ ເຂົາເຈົ້າກໍບໍ່ຢາກອອກມາອີ່ຫຍັງຕ່າງ ກໍມີການທີ່ວ່າຂໍອີ່ຫຍັງຕ່າງນີ້ແຫຼະພີ່ນ້ອງເອີຍ. ບ້ານນີ້ກໍຍັງຢູ່ນີ້ຄືເກົ່າເນາະ ແຕ່ເບິ່ງແຜນວ່າຈະໄດ້ອອກຫຼືບໍ່ໄດ້ອອກ ແຕ່ວ່າຕອນນີ້ທຸກຢ່າງຍັງຄົງເດີມເນາະ. ໝູ່ບ້ານນີ້ຈະບໍ່ມີໄຟຟ້າ ຈະບໍ່ມີນ້ຳປະປາ ຈະບໍ່ມີສັນຍານອິນເຕີເນັດ ໂທລະສັບອີ່ຫຍັງຕ່າງ ບໍ່ມີພີ່ນ້ອງ. ທຸກຢ່າງໃຊ້ແບບທຳມະຊາດ ແຕ່ເປັນໝູ່ບ້ານທີ່ອຸດົມສົມບູນໄປດ້ວຍປ່າໄມ້ ອ້ອມແອ້ມ ແລ້ວແມ່ນແຕ່ຊ້າງໝົດແຫຼະພີ່ນ້ອງເອີຍ. ຊ້າງມື້ໜຶ່ງກໍເຂົ້າ ມື້ໜຶ່ງກໍອອກ ເຄື່ອງປູກຂອງຝັງນີ້ຖືວ່າຖືກຊ້າງທຳລາຍຕະຫຼອດເລີຍພີ່ນ້ອງເອີຍ. ເຂົາເຈົ້າກໍຢູ່ແບບນັ້ນພີ່ນ້ອງ ຊິນເຄີຍກັບແບບນັ້ນ. ດຽວມື້ນີ້ບ່າວບຸນນຳຈະໄດ້ນຳພາທຸກທ່ານໄປເບິ່ງ ແຕ່ວ່າການເອົາລົງນັ້ນຈະແມ່ນລົງທາງຊ່ອງຫຼັກເນາະ ຊ່ອງ BN ຊາວລາວພີ່ນ້ອງເອີຍ. ໄປເບິ່ງນຳກັນພີ່ນ້ອງເນາະ. ນີ້ ປາດໂທ້ ອັນນີ້ຄືແມ່ເຖົ້າແພດ ກຽມກິນເຂົ້າກິນນ້ຳກັນ. ນີ້ແມ່ເຖົ້າແພດເພິ່ນກະມາດັງໄຟຟິງໄຟ ນີ້ແຫຼະພີ່ນ້ອງເອີຍ ລໍຖ້າບັນດານາງງາມແຕ່ງເນື້ອແຕ່ງຕົວແລ້ວກໍແຫຼະພີ່ນ້ອງເອີຍເນາະ ຈຶ່ງຈະກຽມກິນເຂົ້າ. ແຕ່ວ່າເຂົ້າສາວນົກໄດ້ກຽມຄົວຂອງກິນເປັນທີ່ຮຽບຮ້ອຍແລ້ວເນາະ. ນີ້ ມີຢູ່ພີ້ພີ່ນ້ອງເອີຍເນາະ ກຽມໃຫ້ໝົດລະ. ກະລືມ ໂອ້ ອັນນີ້ແມ່ນໜຶ້ງ ອັນນັ້ນມື້ວານນີ້ ແລ້ວກໍມີນີ້ພີ່ນ້ອງເອີຍ ນີ້ ປາ ຫຍັງແດ່ ເຂົ້າ ໂອ້ ແອບເຂົ້າເຂົາເຈົ້າເອົາໄປປ່າແລ້ວເນາະ. ອັນນີ້ຂອງກິນມື້ວານ ອ້າວ ອຸ່ນກໍໄດ້ຕົວະນີ້. ອຸ່ນຂອງກິນເກົ່າຕື່ມກ່ອນ ນີ້ ພີ່ນ້ອງ ຈັ່ງຊີ້ແຫຼະ. ອ້າຍຄູນເນຍບໍ່ໄປນຳເຂົາພີ່ນ້ອງ ອ້າຍຄູນມາເຝົ້າເຮືອນ ອ້າຍຄູນລາວຄິດຮອດເຮືອນພີ່ນ້ອງ ລາວຖິ້ມປະເຮືອນບໍ່ໄດ້ອີ່ຫຼີ ສົມຊື່ວ່າລາວຢາກໄດ້ແທ້ໂອ. ບໍ່ໄປພີ່ນ້ອງເອີຍ ເງິນບໍ່ເອົາ ເຝົ້າເຮືອນຢ່າງດຽວເນາະ. ໄປມີແຕ່ໄປນຳເຂົາເຈົ້າ ບາດໜຶ່ງກໍໜີມາພີ່ນ້ອງເອີຍ. ໂທ້ ຕອນນີ້ນາງຕິກກໍຂຶ້ນມາແລ້ວ ມີແຕ່ຜູ້ງາມໆກັນພີ່ນ້ອງເອີຍ. ມີແຕ່ຜູ້ງາມໆກັນ. ມີແຕ່ຜູ້ງາມໆກັນເລີຍ. ໂທ້ ສາວຕິກກະອັນຍັງຈື່ເນີ ບ້ານໃໝ່ວັງທາມອນນະ? ບໍ່ຈື່ຕິ? ບໍ່ຈື່ເນີ. ບໍ່ໄດ້ລົງມາຕິຕິກ ອັນລີ ບໍ່ໄດ້ລົງມາຕິ? ໄປເທື່ອໜຶ່ງແຫຼະ ຢ່າ ຄິວນີ້ຢູ່ເອົາແມ່ສະຕິກໃສ່ ເຂົາບໍ່ໃຫ້ໃສ່ສະຕິກນະ ສະຕິກໃສ່ແຕ່ກາບ ໃສ່ແຕ່ປາກນີ້ ແຕ່ໄປໃສ່ເທິງບໍ່ໄດ້ ສະຕິກນະ. ເຮີ້ຍ ເບິ່ງເດີ ເອີຍນົກມາແປງໃຫ້ເນາະ. ອັນນີ້ຄືຢູ່ ແຕ້ມຂອບຕາເທິງຂອບຕາລຸ່ມນັ້ນນີ້ນະ. ສ່ຳນີ້ໄດ້ແລ້ວ ງາມແລ້ວສ່ຳນີ້ນະ. ພີ່ນ້ອງເອີຍ ມີແຕ່ສາວລີນີ້ບໍ່ທັນຮູ້ຈັກການແຕ່ງເທື່ອ. ເບິ່ງ ດຽວຈະໃຫ້ສາວນົກ ໃຫ້ແມ່ໂປ້ເພິ່ນກ່ອນ ເບິ່ງແມ່ໂປ້ເພິ່ນແລ້ວລະວະ. ໄປເບິ່ງແມ່ໂປ້ເພິ່ນແຕ່ງກ່ອນ ວ່າມີຫຍັງແດ່. ມີຫຍັງແດ່ແມ່ໂປ້ນີ້? ມີອັນໃສ່ຂີ້ເຕົ້າ ມີຫຍັງແດ່ພຸ້ນ? ມີຫຍັງແດ່? ເອົາ ໂອ້ ຄັນຜູ້ຊາຍເຮັດແນວນີ້ມັນກໍງາມແທ້ ຜູ້ຊາຍ. ຕົວເດັ່ນລະແມ່ນອັນໃສ່ຂີ້ເຕົ້າພີ່ນ້ອງ ດັບກິ່ນ. ພີ່ນ້ອງເອີຍ ໂອ້ ອ້າວ ອັນນັ້ນນັ່ງໜີບຫຍັງອັນນັ້ນ? ແມ່ນ ແລ້ວກໍຫົວເດ້ພີ່ນ້ອງ ຫົວເຮົາຢອກເດ້. ເບິ່ງເຂົ້ານັ້ນລະ ເຮົາກໍຈຶ່ງຄ່ອຍກິນເຂົ້າເນາະ. ສະຕິກໃສ່ແນວນັ້ນ. ໂອ້ ຕົວເອງສະຕິກລະໄປໃສ່ອັນ ບໍ່ແມ່ນຕິ ບໍ່ເອົາອັນແຕ້ມຄິ້ວຕິອ້າຍ? ແຕ້ມຄິ້ວກະແດງຄືກັນເນີ. ມັນມີແຕ້ມຄິ້ວ ມັນມີສີດຳ ສີອັນນັ້ນນີ້ ມັນມີສີແບບອອກສີແດງໆ. ກະຊິແມ່ນແລ້ວຊັ້ນນະ. ເຮົາບໍ່ຮູ້ນຳເດ້ເລື່ອງແບບນີ້ນີ້ເນາະ ສາລີເນາະ ສະຕິກເນາະ. ສີນ້ຳຕານແມ່ນບໍ່? ອ້າວ ອີ່ແມ່ເອົາກ່ອນຈັ່ງໃຫ້ເຮັດຫຍັງ? ຜູ້ເຈົ້ານີ້ບໍ່ດີເນາະ. ເອົ້າ ເຄື່ອງເມື່ອກີ້ໄປໃສ? ເຄື່ອງເມື່ອກີ້ນີ້ງາມແທ້ ເຄື່ອງຕົວນະ. ເອີຍ ເບິ່ງ ມີສົ່ງບໍ່ນະ? ມີສົ່ງບໍ່? ເບິ່ງ ຢືນດູ. ໄອ້ໄປຍ່ຽວສອງເທື່ອແດ່ເວີຍ. ໄດ້ແລ້ວ ໄດ້ແລ້ວ. ໂອເຄ ນາງລີແລ້ວແຫຼະພີ່ນ້ອງເອີຍ. ແນ່ ກຽມກິນເຂົ້າກັນ. ນາງຕິກແລ້ວແຫຼະ ຍັງແມ່ໂປ້ພີ່ນ້ອງເອີຍ. ແມ່ໂປ້ເຄື່ອງຫຼາຍ. ໂອ້ ແມ່ໂປ້ພຸ້ນເນາະ ບໍ່ຈັກແຕ້ມຄິ້ວແຕ້ມຄາງ ບໍ່ຈັກແຕ້ມແມ່ນຫຍັງຕົ້ນໂຕຂອງນາງພີ່ນ້ອງເອີຍ. ພຸ້ນເນາະ. ໂອ້ຍ ອັນນີ້ ອາຊີອັນຫາພາເຂົ້າກ່ອນເດີ. ນີ້ຫາເດີ ນີ້ບໍ່ ເຂົາເອີ້ນທີ່ວ່າສາຍແໜ້ນ ຢູ່ຄົນລະແດນ ຍັງໄດ້ມາເປັນແຟນກັນ. ອຸ່ນ ຕ້ອງກິນຕື່ມບຶດໜຶ່ງກ່ອນເດີ. ນີ້ຈາກບຶງການ. ອຸ່ນຂອງກິນແບບນີ້. ນ້ອງໆ ບໍ່ໄດ້ອຸ່ນຕິ ໂຕເກົ່າວານນີ້ນະ? ບໍ່ ຕອນນັ້ນຂ້ອຍຢ້ານເຂົານັ້ນຂຶ້ນມາ ແລ້ວຂ້ອຍກໍເລີຍບໍ່ອຸ່ນໃຫ້. ໂອເຄ ໄດ້ເລີຍຈ້າ. ອຸ່ນອັນແຕ່ເຊົ້າແລ້ວມັນເຢັນກ່ອນ. ໄມ່ໄດ້ນອກໃຈ ແຕ່ຫາກຳໄລນິດໜ້ອຍ ໄມ່ຄິດຈະມີເມຍນ້ອຍ ໃຫ້ນ້ອງຕ້ອງນອນຮ້ອງໄຫ້ ມີແຟນຮູບຫຼໍ່ ມັນກໍຕ້ອງທຳໃຈ ຢາກບອກຜູ້ຍິງເອົາໄວ້ ວ່າຜູ້ຊາຍເຈົ້າຊູ້ທຸກຄົນ ເມຍຄືດວງໃຈ ເປັນຍອດສີວັນ ເປັນຂວັນຊີວິດ ທີ່ກ້າວມາເຖິງຈຸດນີ້ ເພາະໄດ້ເມຍດີເປັນສີກະມົນ ໂບລານສອນວ່າ ຮ້ອຍຊູ້ໄມ່ສູ້ເມຍຕົນ ຈົ່ງຈຳ ໂດນໃຈທີ່ໄມ່ໃຊ່ເມຍ ໂດນໃຈແຕ່ໄມ່ໃຊ່ເມຍ. ແມ່ໄປຊາກແບັດກ່ອນ ໃຊ້ແບັດເບິດ. ເມຍຄືດວງໃຈ ຍິງອື່ນທົ່ວໄປ ກຳໄລຊີວິດ ຊາຍໄມ່ເຈົ້າຊູ້ ງູໄມ່ມີພິດ ເສືອໄມ່ມີລາຍ ຕາຍຊະດີກວ່າ. ເຜີແອບນອກໃຈ ບາງຄັ້ງເປັນບາງເວລາ ເອົາໂທລະສັບເພິ່ນຢູ່ໃສ? ໄມ່ໄດ້ຈິງຈັງດອກນາ ແຄ່ເຕີມຊີວາໃຫ້ມີສີສັນ. ເອົາ ຍຸບຢູ່ລະບັນໄດເພງນີ້. ຖະໜົນກັບບ້ານຍັງເປັນເສັ້ນຕົງ ໄມ່ເຄີຍຫຼົງທາງ. ເພງຕໍແຫຼ. ເພງຕໍແຫຼບໍ່? ພີ່ນ້ອງເອີຍເນາະ ຈັ່ງຊັ້ນພີ່ນ້ອງ ຄລິບນີ້ບ່າວບຸນນຳຂໍອະນຸຍາດຈົບຄລິບກັນສ່ຳນີ້ກ່ອນເນາະ. ວ່າກັນໃໝ່ໃນຄລິບຕໍ່ໄປ. ຄລິບນີ້ບ່າວບຸນນຳຂໍກ່າວຄຳວ່າ ສະບາຍດີ.